ସାର୍, ଆଜି ଆମେ ଆସିକରି ପହଞ୍ଚିଛୁ ଆଜ୍ଞା, ଆପଣଙ୍କର ସାଙ୍ଗନାମୁଣ୍ଡା ଗାଁରେ। ହଁ ଆଜ୍ଞା। ଆଉ ମୁଁ ଆସିଛି ସାର୍ ଇଷ୍ଟ ୱେଷ୍ଟ କମ୍ପାନୀରୁ। ହଁ ଆଜ୍ଞା। ଆଉ ମୁଇଁ ଇଷ୍ଟ ୱେଷ୍ଟ କମ୍ପାନୀରେ ସାର୍, ମୁଇଁ MDO ହିସାବରେ କାମ କରୁଛେଁ ସାର୍ ଏଇଠି। ହଁ ଆଜ୍ଞା। ଆଜି ଆମେ ଆସିଛୁଁ ସାର୍, ଆଜି ମାନେ ଏଇ ଗାଁକୁ ଦେଖବାର୍ ଲାଗି କୁବି କେନ୍ତା ହେଇଛେ, ତାଙ୍କର କୁବିର କଣ୍ଡିସନ୍ କାଣା ଅଛେ, ହଁ ଆଜ୍ଞା। ଆଉ କେନ୍ ହିସାବରେ ଅଛେ, ଆଉ ତାଙ୍କୁ ଆଜ୍ଞା ଆଗକୁ ଟିକେ ଆମେ ବୁଝିକରି ଦେଖମା ଆଜ୍ଞା। ସାର୍। ସାର୍, ନମସ୍କାର ସାର୍। ହଁ, ନମସ୍କାର ଆଜ୍ଞା। ସାର୍, ଆପଣଙ୍କ ନାଁଟା ସାର୍? ମୋର୍ ନାଁ ମୋହନ ବାଗ। ସାର୍? ସାଗନାମୁଡ଼ା। ସାର୍। ଦୁଧିବନ୍ଧ ପଞ୍ଚାୟତ। ସାର୍। ଟିଟଲାଗଡ଼ ବ୍ଲକ, ବଲାଙ୍ଗୀର ଜିଲ୍ଲା ମୋର୍। ସାର୍, ଆପଣ କେନ୍ କୁବି କରିଥିଲେ ସାର୍? ମୁଇଁ ଆଜ୍ଞା ନୀଲିମା। ନୀଲିମା କୁବି କରିଥିଲେ ସାର୍। ଆପଣ କୁବି ଲଗେଇକରି ଖୁସି ଅଛନ୍ ସାର୍? ହଁ, ଖୁସି ଅଛେ। ସାର୍, ଆପଣ ଭାବୁଛନ୍ କୁବି କେତେ ଲେଖା ହେବା ବୋଲି ଆପଣ ହିସାବ କରୁଛନ୍? କୁବି 700ରୁ 800 ହେଇଛେ ଆଜ୍ଞା। 800 ହେଇଛେ ସାର୍। ସାର୍, ତ ଆପଣ ଚାଷୀ ଭାଇ ଆଜ୍ଞା ମାନକେ କାଣା କହେବେ ସାର୍ ଉପରେ? ମୁଇଁ ଚାଷୀ ଭାଇ ମାନକେ ସବୁ ବୁଝାବି, ଆଜ୍ଞା ମାନକେ କହିବି, ମୋର୍ ଭାଇ ମାନକେ, ହଁ ସାର୍। ଯେ ନୀଲିମା କୁବି ସମସ୍ତେ କରୁନ୍, ଆର୍ ମୋରଟା 700ରୁ 800 ହେଇଥିଲା, ଆର୍ ବହୁତ ଧଲା ବି ଦିଶୁଥିଲା, ବହୁତ ଫାଇନ୍ ବି ହେଇଥିଲା ବୋଲି ମୁଇଁ ସବୁ ମୋର୍ ଭାଇ ମାନକେ ବୁଝାବି, କହିବି। ସାର୍, ଏଇଟା ସେ କୁବି କି ସାର୍? ହଁ, ଏଇଟା ସେ କୁବି। ଏଇ କୁବି ସାର୍, ନାଇଁ କି ସାର୍? ହଁ। ସାର୍, ବହୁତ ବହୁତ ଧନ୍ୟବାଦ ସାର୍। ଆଜ୍ଞା।